ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܣܕܪܐ ܫܬܝܬܝܐ. ܐܕܝܐ ܒܫܩܠܐ ܬܘܪܨ ܡܡܠܠܐ ܣܕܪܐ ܫܬܝܬܝܐ. ܕܪܫܢ ܝܠܗ ܚܠܦ ܫܡܐ ܡܦܪܫܐ. ܚܠܦ ܫܡܐ ܡܦܪܫܐ، ܗܘ ܫܩܝܠܐ ܝܠܗ ܒܣ ܠܦܝܫܐ ܝܠܗ ܢܝ ܚܕ ܕܘܪܫܐ. ܗܘ ܡܢܗܪܬܐ ܝܠܗ ܘܚܕ ܕܘܪܫܐ ܗܘ ܡܦܘܠܛܐ ܝܠܗ ܘܠܦܝܫܐ ܝܠܗ ܢܝ ܚܕ ܕܘܪܫܐ. ܐܘܐ ܕܘܪܫܐ، ܐܠܦ ܗܘ ܫܩܝܠܐ ܝܠܗ ܠܦܝܫܐ ܝܠܗ ܢܝ ܒܝܬ. ܒܝܬ، ܡܐ ܝܠܗ ܒܐܡܪܐ ܝܠܗ ܢܝ؟ ܒܝܬ، ܫܡܠܝ، ܝܥܢܝ ܡܠܝ. ܫܡܠܝ ܠܣܦܝܩܘܬܐ. ܕܐܬܝܢ، ܒܚܠܦ ܫܡܐ. ܒܚܠܦ ܫܡܐ ܕܠܚܡ. ܕܠܚܡ ܡܢ ܓܘ ܩܫܬܬܐ. ܐܠܐ ܡܦܪܡܝܬܘܢ ܠܚܕ ܛܝܓܝ، ܚܕ ܫܘܢ ܡܠܝܘܙܐ، ܝܠܗ صفحة 134، ܗܐ، 134. ܣܦܝܩܘܢܐ ܩܕܡܝܬܐ، ܕܚܕ، ܚܕ ܣܦܝܩܘܢܐ، فراغ ܝܐ ܐܡܪܚ ܣܦܝܩܘܢܐ. ܐܝܬܝܟܘܢ. ܐܝܬܝܟܘܢ. ܐܝܬܝܟܘܢ ܡܐ؟ ܝܠܘܦܐ ܡܫܡܗܐ. ܡܫܡܗܐ. ܐܝܬܝܟܘܢ ܝܠܘܦܐ ܡܫܡܗܐ. ܡܐ ܐܝܬܠܗ ܢܝ؟ ܐܬܘܢ ܘܐܬܝܢ. ܛܐ ܐܘܪܙܐ ܘܛܐ ܢܩܒܐ. ܚܕ ܡܢܝܗܝ ܛܐ ܐܘܪܙܐ ܝܠܗ، ܚܕ ܛܐ ܢܩܒܐ. ܒܚܝܪܐ ܐܚܢܝ ܦܬܚܡܐ ܕܐܟܝ ܟܬܒܐ، ܗܕܟ ܡܬܚ ܠܗ. ܘܕܬܪܝ، ܐܦ ܣܦܝܩܘܢܐ ܐܝܬܐ ܚܬܢ، ܝܠܗ ܚܬܢ. ܐܝܬܐ ܚܬܢ. ܡܢ ܝܠܗ ܚܬܢ؟ ܗܝ، ܐܢ، ܗܘ. ܘܕܬܠܬܐ، ܐܝܬܝܟ. ܝܘܬ. ܐܝܬܝܟ. ܐܝܬܝܟ ܝܠܘܦܐ ܪܕܝܐ. ܚܕ طالب مؤدب. ܝܠܘܦܐ ܪܕܝܐ. ܐܝܬܝܟ ܝܠܘܦܐ ܪܕܝܐ. ܐܟܐ ܡܐ ܝܠܗ ܛܠܒܐ ܡܢܢ؟ ܐܢܬ ܘܐܢܬ. ܚܕ ܐܢܬ ܛܐ ܐܘܪܙܐ ܘܚܕ ܐܢܬ ܛܐ ܢܩܒܐ. ܐܢܬ. ܘܕܐܪܒܥܐ، ܣܦܝܩܘܢܐ، ܦܐܪ ܣܦܝܩܘܢܐ، ܐܝܬܝܗܘܢ. ܐܝܬܝܗܘܢ. ܫܒܪ̈ܐ ܟܫܝܪ̈ܐ. ܝܠ̈ܐ ܙܥܘܪ̈ܐ، ܫܒܪ̈ܐ. ܚܢܫ ܐܚܬܘܬܝ ܒܘܫ ܒܝܕܥܝ ܡܢ ܫܒܪ̈ܐ. ܫܒܪ̈ܐ ܟܫܝܪ̈ܐ. ܟܫܝܪ̈ܐ. ܗܪ ܓܘ ابتدائي ܒܩܪܚ ܠܗ ܫܒܪ̈ܐ. ܗܢܘܢ. ܗܢܘܢ. ܐܢ. ܗܢܝܢ. ܘܕܚܡܫܐ ܘܚܪܝܬܐ ܡܢ ܣܦܝܩܘܬܐ ܕܝܢܝ. ܣܦܝܩܘܢܐ ܐܝܬܝܢ. ܐܝܬܝܢ ܝܘܚ. ܒܣ ܕܝܝ ܘܒܣ ܕܝܟܘ. ܐܝܬܝܢ. ܒܣ ܕܝܗ، ܒܣ ܕܝܢܝ ܝܠܗ ܡܠܦܢ̈ܐ. ܐܢܐ ܘܡܢ ܕܪܒܝܬܐ ܕܝܠܗ ܓܘ إدارة، ܓܘ ܡܕܒܪܢܝܬܐ. ܡܗܝܪ̈ܐ. ܡܐ ܒܫܩܠܐ، ܡܐ ܝܠܗ ܛܠܒܐ ܡܢܢܝ؟ ܐܢܐ، ܐܢ، ܚܢܢ. ܡܫܡܘܢ ܠܐܟܐ. ܐܟܐ ܫܡܠܝ ܣܦܝܩܘܬܐ ܕܐܬܝܢ ܒܚܠܦ ܫܡܐ، ܒܚܠܦ ܫܡܐ ܫܝܢ ܚܫܠܗ ܐܟܐ. ܒܚܠܦ ܫܡܐ ܕܠܚܡ ܡܢ ܓܘ ܩܫܬܬܐ، ܡܢ ܓܘ ܕܐܢܐ ܩܫܬܬܐ، ܐܢܐ ܝܡܪܚ ܠܗ ܩܫܬܬܐ، ܐܢܐ ܩܫܬܬܐ ܡܓܒܚ ܠܗ ܗܘܠܗ ܗܘܠܢܝ ܬܪܝ اختيارات، ܚܕ ܡܢܗ ܒܕܪܚ ܠܗ ܓܘ ܕܐܢܐ ܣܦܝܩܘܬܐ. ܒܚܝܪܐ ܐܚܢܝ ܦܬܚܡܐ ܕܝܢܝ. ܐܢ ܝܠܗ ܛܐ ܚܕ ܒܫܩܠܐ ܛܐ ܚܕ، ܐܢ ܝܠܗ ܛܐ ܪܘܒܐ ܒܫܩܠܐ ܛܐ ܪܘܒܐ، ܐܢ ܝܠܗ ܛܐ ܕܟܪܐ ܒܫܩܠܐ ܕܟܪܐ، ܐܢ ܝܠܗ ܛܐ ܢܩܒܐ ܒܫܩܠܐ ܢܩܒܐ. ܗܘ ܫܩܝܠ ܠܗ ܚܕܢܐ ܣܓܝܐܢܝܐ. ܐܟܐ ܗܘܠ ܒܐܡܪܐ ܐܠܢܝ ܐܝܬܝܟܘܢ ܝܠܘܦܐ ܡܫܡܗܐ. ܐܝܬܘܢ ܝܠܘܦܐ ܡܪܐ ܕܫܡܐ، ܐܝܬܝܟܘܢ. ܐܝܬܘܢ ܝܠܘܦܐ ܡܪܐ ܕܫܡܐ، ܐܝܬܝܟܘܢ. ܝܠܘܦܐ ܚܙܐ ܡܐ ܝܠܗ ܐܬܝܐ ܡܫܡܗܐ. ܐܝܢܝ ܒܬ ܐܡܪܚ ܐܢܝ ܐܬܘܢ ܐܢ ܐܬܝܢ، ܐܝܬܝܟܘܢ. ܐܝܢܝ ܒܫܩܠܐ ܐܬܘܢ ܐܢ ܐܬܝܢ؟ ܒܫܩܠܐ ܐܬܘܢ، ܒܣܡܐ ܓܢܝܟܘܢ. ܐܝܢܝ ܒܫܩܠܐ ܐܬܘܢ. ܠܝܬ ܠܢܝ ܩܠܡܐ ܐܚܪܢܐ، ܐܚܪ ܪܢܓܐ، ܐܬܘܢ. ܐܬܘܢ، ܐܚܬܘܢ ܐܝܬܝܟܘܢ ܝܠܘܦ̈ܐ ܡܫܡܗ̈ܐ. ܬܐܙܢ ܬܪܝ، ܐܝܬܐ ܚܬܢ، ܝܠܗ ܚܬܢ. ܐܝܬܐ، ܝܠܗ، ܝܥܢܝ ܒܣ ܚܕ ܝܘܚ ܒܐܡܪܐ، ܝܠܗ ܚܬܢ. ܚܬܢ ܚܙܚ ܐܘܪܙܐ ܝܠܗ ܢܩܒܐ ܝܠܗ، ܕܟܪܐ ܝܠܗ ܢܩܒܐ ܝܠܗ، ܐܝܬܐ ܚܬܢ. ܐܝܢܝ ܒܫܩܠܐ ܝܠܗ ܐܡܪܐ ܝܠܗ ܚܬܢ، ܠܐ ܝܠܗ ܠܐܟܐ. ܐܝܢܝ ܒܫܩܠܐ ܗܝ ܐܢ ܗܘ. ܛܐ ܢܩܒܐ ܐܝܢܝ ܒܬ ܐܬܝܐ، ܛܐ ܢܩܒܐ ܐܝܢܝ ܒܬ ܐܬܝܐ، ܒܬ ܐܬܝܐ ܛܐ ܢܩܒܐ ܗܝ. ܝܠܗ ܚܬܢ. ܒܬ ܐܬܝܐ ܗܝ، ܝܠܗ ܚܬܢ. ܒܣܡܐ ܓܢܝܟܘܢ. ܬܐܙܢ ܝܠܗ ܕܬܠܬܐ، ܣܦܝܩܘܬܐ ܕܬܠܬܐ. ܐܝܬܝܟ ܝܠܘܦܐ ܪܕܝܐ، ܐܡܪܐ ܝܘܬ ܝܠܘܦܐ مؤدب. ܐܝܬܝܟ ܝܠܘܦܐ ܪܕܝܐ، ܝܘܬ ܝܠܘܦܐ مؤدب. ܐܝܢܝ ܐܢܬ، ܐܢ ܐܢܬܝ ܠܐ ܝܘܬ ܐܒܐ، ܐܢܬ ܐܢ ܐܢܬܝ ܐܝܬܝܟ ܝܠܘܦܐ ܪܕܝܐ، ܝܘܬ ܝܠܘܦܐ ܪܕܝܐ. ܐܝܢܝ ܒܫܩܠܐ، ܒܫܩܠܐ ܐܢܬ ܕܐܘܪܙܐ، ܠܐ ܐܢܬ ܕܢܩܒܐ ܐܝܬܝ ܠܐ ܝܘܬ ܐܒܐ ܕܝ ܐܢܬ ܕܐܘܪܙܐ. ܐܢܬ ܐܝܬܝܟ ܝܠܘܦܐ ܪܕܝܐ. ܐܢܬ. ܕܝܗ ܒܬ ܐܙܠܢ ܐܝܬܝܗܘܢ ܫܒܪ̈ܐ ܟܫܝܪ̈ܐ، ܝܠܗܝ ܫܒܪ̈ܐ ܟܫܝܪ̈ܐ. ܙܝܪܟ، ܐܚܢܝ ܟܫܝܪ̈ܐ ܡܦܠܚܚ، ܐܚܢܝ ܙܝܪܟ ܒܚܝܪ ܠܫܢܐ، ܠܐ ܝܠܗ ܒܠܫܢܐ ܕܝܢܝ. ܒܬ ܐܡܪܚ ܐܚܢܝ ܚܦܝܛܐ، ܙܝܪܟ، ܐܝܬܝܟܘܢ ܫܒܪ̈ܐ ܟܫܝܪ̈ܐ. ܐܝܢܝ ܒܫܩܠܐ ܐܝܬܝܗܘܢ، ܐܝܬܠܢ ܗܘܢ. ܐܝܢܝ ܒܫܩܠܐ ܗܢܘܢ ܐܢ ܗܢܝܢ؟ ܐܝܬܝܗܘܢ. ܒܫܩܠܐ ܗܢܘܢ. ܗܢܘܢ. ܒܬ ܐܙܠܢ ܠܕܚܡܫܐ ܘܚܪܬܐ ܡܢ ܣܦܝܩܘܬܐ ܕܝܢܝ. ܐܝܬܝܢ ܡܠܦܢ̈ܐ ܡܗܝܪ̈ܐ، ܝܘܚ ܡܠܦܢ̈ܐ ܡܗܝܪ̈ܐ. ܙܝܪܟ، ܝܘܚ ܡܠܦܢ̈ܐ ܡܗܝܪ̈ܐ. ܐܝܢܝ ܒܫܩܠܐ ܐܝܬܝܢ؟ ܐܢܐ ܐܝܬܝܢ ܒܬ ܐܡܪܚ ܐܚܢܝ، ܐܢ ܐܚܢܢ ܐܝܬܝܢ. ܐܟܐ ܡܐ ܝܠܗ ܐܬܝܐ؟ ܐܟܐ ܛܐ ܟܘܢܫܐ ܝܠܗ ܐܬܝܐ. ܐܝܢܝ ܒܫܩܠܐ ܛܐ ܟܘܢܫܐ؟ ܐܢܐ، ܐܢܐ، ܒܣ ܐܢܐ ܚܕ ܒܚܘܕܝ. ܒܣ ܐܢ ܐܡܪܝܢ ܐܚܢܢ ܩܪܘܒܐ ܝܠܗ. ܐܝܢܝ ܝܠܗ ܕܘܙ ܐܚܢܢ، ܒܣܡܐ ܓܢܝܟܘܢ. ܐܚܢܢ ܐܝܬܝܢ ܡܠܦܢ̈ܐ ܡܗܝܪ̈ܐ. ܐܚܢܢ ܐܝܬܝܢ ܡܠܦܢ̈ܐ ܡܗܝܪ̈ܐ. ܕܪܫܢ ܐܝܐ ܦܪܩ ܠܗ ܚܠܦ ܫܡܐ، ܦܪܩ ܠܗ. ܒܬ ܐܙܠܢ ܐܚܪܝܐ ܒܫܩܠܚ ܐܚܢܝ ܡܪܝܘܡܢܬܐ. ܐܝܐ ܢܩܘܠܘ ܝܠܗ ܡܪܝܘܡܢܬܐ ܒܫܩܠܚ ܐܚܢܝ ܚܠܦ ܫܡܐ ܣܘܝܣܐ. ܐܦܢ ضمائر ܣܘܝܣܐ ܒܫܩܠܚ ܐܚܢܝ. ܡܫܝܢܐ ܚܠܦ ܫܡܐ ܣܘܝܣܐ. ܦܪܩ ܠܢ ܚܠܦ ܫܡܐ ܡܦܪܫܐ، ܒܫܩܠܚ ܚܠܦ ܫܡܗ̈ܐ ܣܘܝܣܐ. ܚܠܦ ܫܡܗ̈ܐ ܣܘܝܣܐ. ܐܝܬܠܢ ܐܢܐ ܚܠܦ ܫܡܗ̈ܐ، ܐܝܬܠܢ ܐܟܐ ܐܢܝ ܟܬܒܚ ܠܗ ܦܝܫܝ 12. ܒܣ ܐܚܢܝ ܐܝܢܝ ܡܦܠܚܚ ܐܚܢܝ 10. ܛܐ ܡܐ ܝܠܗ 10؟ ܣܒܒ ܚܘܟܡܐ ܝܠܗ ܦܪܨܘܦܐ ܩܕܡܝܐ ܠܐ ܡܒܕܠ. ܐܒܕ ܠܐ ܡܒܕܠ ܦܪܨܘܦܐ ܩܕܡܝܐ. متكلم ܝܠܗ. ܐܘܪܙܐ ܘܢܩܒܐ نفس الصوت ܝܠܗ. ܐܘܪܙܐ ܘܢܩܒܐ نفس الصوت ܝܠܗ. ܕܝܐ ܒܣ ܡܐ ܡܢܕܝ ܝܢܐ ܐܢܐ ܦܪ̈ܨܘܦܐ، ܐܢܐ ܐܚܪܢܐ ܝܘܚ ܐܡܝܪܐ، ܚܠܦ ܫܡܗ̈ܐ ܡܦܪܫܐ، ܐܢܐ، ܐܢܐ، ܐܚܢܢ، ܐܚܢܢ، ܐܢܬ، ܐܢܬܝ، ܐܬܘܢ، ܐܬܝܢ، ܛܐ غائب، ܗܘ، ܗܝ، ܗܢܘܢ، ܗܢܝܢ. ܒܣ ܐܢܐ ܚܠܦ ܫܡܗ̈ܐ ܣܘܝܣܐ، ܠܐ، ܚܠܦ ܫܡܗ̈ܐ ܣܘܝܣܐ، ܡܦܠܚܚ ܠܗ ܡܢ ܕܚܒܪ̈ܢܐ، ܡܦܠܚܚ ܠܗ ܡܢ ܕܚܒܪ̈ܢܐ. ܡܐ ܚܒܪ̈ܢܐ ܡܐܟ ܡܐ ܡܢܕܝ، مثلا ܡܐܟ ܟܬܒܐ، ܡܐܟ ܝܘܠܦܢܐ، ܡܐܟ ܐܝܬܠܝ، ܡܐܟ ܡܢܕܝܢ̈ܐ ܐܚܪ̈ܢܐ، ܪܒܐ ܡܢܕܝܢ̈ܐ ܐܝܬܠܝ ܒܝܗܒܢ ܠܗ ܛܘܦܣܐ. ܐܟܐ ܐܦܢ ܚܠܦ ܫܡܗ̈ܐ ܣܘܝܣܐ. ܚܠܦ ܫܡܗ̈ܐ ܣܘܝܣܐ ܙܐ ܐܝܬܠܢ ܚܕܢܝܐ ܘܣܓܝܐܢܝܐ. ܚܕܢܝܐ ܕܝܢ ܐܝܬܠܗ ܕܟܪܢܝܐ ܘܐܝܬܠܗ ܢܩܒܬܢܝܐ. ܣܓܝܐܢܝܐ ܕܝܢ ܙܐ ܐܝܬܠܗ ܕܟܪܢܝܐ ܘܐܝܬܠܗ ܢܩܒܬܢܝܐ. ܐܢܐ ܡܫܪܚ ܠܗ ܡܢ ܦܪܨܘܦܐ ܩܕܡܝܐ، ܦܪܨܘܦܐ ܩܕܡܝܐ متكلم ܝܠܗ. ܟܠ ܚܕ ܡܨܘܬ ܒܘܬ ܓܢ ܕܝܗ، ܛܐ ܓܢ ܕܝܗ ܚܙܚ ܡܐ ܡܦܠܚ ܠܗ، ܕܐܟܝ ܡܦܠܚ ܠܗ ܐܘ ܚܒܪܐ. مثلا ܐܝܬܠܢ ܟܬܒܐ، ܚܪܒ ܟܬܒܢ ܠܗ ܣܒܘܪܐ ܕܐܡܪܢ ܠܘܟܘܢ ܕܐܟܝ ܦܝܫܐ ܟܬܒܐ. مثلا ܚܕ ܕܟܪܐ ܒܬ ܐܡܪ ܟܬܒܝ، ܐܝ، ܐܝ. ܡܐ ܠܗ ܡܦܠܘܚܐ، ܟܬܒܝ. ܚܕ ܢܩܒܐ ܡܐ ܒܬ ܐܡܪܐ؟ ܒܬ ܐܡܪܐ ܟܬܒܝ. ܕܝܗ ܚܠܛܢܐ ܕܐܡܪܐ ܐܢܐ ܟܬܒܝ، ܟܬܒܝ. ܐܝ ܒܣܡܬܢܐ ܡܢܗ ܕܝܗ ܒܣ ܓܠܕ ܒܚܦܨܝܬܘܢ ܠܗ ܢܚܐ ܟܬܒ، ܟܬܒ. ܐܝ ܟܬܒ، ܟܬܒ، ܠܐ ܒܪܝ ܩܪܚ ܠܗ ܐܝ، ܒܣ ܒܩܪܝܐ ܠܗ ܠܐ ܚܘܝܢ ܩܕ ܝܕܥܝܬܘܢ ܕܝܘܚ ܐܚܢܝ ܐܝ ܐܝ ܡܦܠܘܚܐ ܡܢܗ ܕܝܗ. ܦܪܨܘܦܐ ܩܕܡܝܐ. ܟܬܒܝ، ܟܬܒܝ. ܐܢ ܗܘܚ ܐܚܢܝ ܪܘܒܐ ܐܪܙܐ ܒܬ ܐܡܪܝ ܟܬܒܢ، ܘܪܘܒܐ ܢܩܒܐ ܙܐ ܒܬ ܐܡܪܝ ܟܬܒܢ. ܕܝܗ ܒܬ ܐܡܪܢ ܐܝܟ ܡܐ ܠܗ ܡܦܠܘܚܐ ܒܟܬܒܢ ܠܣܒܘܪܐ. ܕܐܙܐ ܦܪܨܘܦܐ ܕܬܪܝ. ܗܘ ܡܐ ܡܢܕܝ ܝܠܗ؟ ܝܡܪܝ ܠܗ مخاطبة. ܚܕ ܡܚܟܐ، ܝܥܢܝ ܡܚܟܐ ܒܣ ܚܕ ܐܚܪܢܐ، ܡܚܟܐ ܒܣ ܚܕ ܐܚܪܢܐ. مثلا ܐܡܪܢ ܛܐ ܚܕ ܡܢܝܟܘܢ، ܡܐ ܒܬ ܐܡܪܢ؟ ܒܬ ܐܡܪܢ ܛܐ ܚܕ ܐܪܙܐ ܟܬܒܚ. ܛܐ ܚܕ ܐܪܙܐ ܒܬ ܐܡܪܢ ܟܬܒܚ. ܛܐ ܚܕ ܢܩܒܐ ܡܐ ܒܬ ܐܡܪܢ؟ ܒܬ ܐܡܪܢ ܟܬܒܚ. ܐܝ ܡܒܕܠܐ، ܠܐ ܝܠܗ ܡܐܟ ܦܪܨܘܦܐ ܩܕܡܝܐ ܕܠܐ ܡܒܕܠܐ، ܟܬܒܚ. ܢܩܒܐ ܚܕ ܫܟܠܐ ܒܩܪܝ ܠܗ ܘܐܪܙܐ ܚܕ ܫܟܠܐ ܒܩܪܝ ܠܗ. ܐܢ ܗܘܐ ܠܗ ܪܘܒܐ ܕܟܪܐ، ܡܐ ܒܬ ܐܡܪܚ ܐܚܢܝ؟ ܟܬܒܚܘܢ. ܪܘܒܐ ܕܟܪܐ، ܟܬܒܚܘܢ. ܪܘܒܐ ܢܩܒܐ، ܟܬܒܚܝܢ. ܪܘܒܐ ܢܩܒܐ، ܟܬܒܚܝܢ. ܬܐ ܐܙܠܚ ܐܚܢܝ ܦܪܨܘܦܐ ܕܬܠܬܐ، غائب ܝܠܗ. غائب ܝܠܗ ܡܐ؟ ܠܐ ܝܠܗ ܠܐܟܐ. ܐܢ ܠܐ ܝܠܗ ܐܬܝܐ ܠدوام، ܐܢ ܠܐ ܝܠܗ ܓܘ ܣܕܪܐ، ܐܢ ܠܐ ܝܠܗ ܚܕ ܕܘܟܐ ܐܚܪܬܐ، غائب ܝܠܗ، المهم غائب ܝܠܗ. ܒܬ ܐܡܪܚ ܐܚܢܝ ܛܐ ܦܪܨܘܦܐ ܕܬܠܬܐ، ܡܐ ܡܦܠܚ ܐܚܢܝ؟ مثلا ܐܡܪܬ ܟܬܒܐ، ܒܬ ܐܡܪܚ ܟܬܒܗ. ܚܕ ܕܟܪܐ، ܟܬܒܗ. ܐܢ ܗܘܝܐ ܚܕ ܢܩܒܐ، ܟܬܒܐ. ܛܦܐ ܦܪܫ ܗܐ، ܟܬܒܐ. ܪܘܒܐ ܕܟܪܐ، ܟܬܒܗܘܢ. ܪܘܒܐ ܕܟܪܐ، ܟܬܒܗܘܢ. ܪܘܒܐ ܢܩܒܐ، ܟܬܒܗܝܢ. ܟܡܐ ܕܐܡܪܢ ܗܕܟܐ شفهيا ܠܐ ܡܨܝܬܘܢ ܫܩܠܝܬܘܢ ܠܗ، ܐܠܐ ܟܬܒܢ ܠܣܒܘܪܐ، ܐܠܐ ܟܬܒܢ ܥܠ ܬܠܘܚܐ ܡܢ ܒܬܪ ܕܗܝܓܗ، ܟܬܒܢ ܥܠ ܬܠܘܚܐ. ܚܠܦ ܫܡܗ̈ܐ ܣܘܝܣܐ، ܡܛܪܣܢ ܣܘܪܓܕܝ. ܐܘܐ ܣܘܪܓܕܐ. ܡܚܠܦ ܫܡܗ̈ܐ ܡܦܪܫܐ. ܐܘܐ ܣܘܪܓܕܐ، ܡܐ ܒܟܬܒܢ ܐܠܗ ܕܝ؟ ܦܪܨܘܦܐ. ܦܪܨܘܦܐ. ܐܚܢܝ ܝܘܚ ܦܪܨܘܦܐ. ܦܪܨܘܦܐ. ܐܢܐ ܦܪܨܘܦܐ ܐܝܬܠܢܝ ܚܕܢܝܐ ܘܐܝܬܠܢܝ ܣܓܝܐܢܝܐ. ܚܕܢܝܐ ܘܣܓܝܐܢܝܐ. ܐܢܐ ܚܕܢܝܐ ܘܣܓܝܐܢܝܐ ܐܝܬܠܢܝ ܕܟܪܐ ܘܢܩܒܐ. ܚܕܢܝܐ ܘܣܓܝܐܢܝܐ ܐܝܬܠܗ ܕܟܪܐ ܘܢܩܒܐ. ܕܝܗ ܐܟܐ. ܚܕܢܝܐ، ܕܟܪܢܝܐ. ܚܕܢܝܐ، ܢܩܒܬܢܝܐ. ܣܓܝܐܢܝܐ، ܕܟܪܢܝܐ. ܣܓܝܐܢܝܐ، ܢܩܒܬܢܝܐ. ܢܩܒܬܢܝܐ. ܬܐ ܙܢ ܦܪܨܘܦܐ ܩܕܡܝܐ. ܘܐܡܪܬܐ ܛܠܝܚ ܓܘ ܕܪܫܐ ܐܚܪܢܐ، ܬܘܕܚ ܠܗ اختصار ܠܐ ܟܬܒܚ ܐܚܢܝ ܦܪܨܘܦܐ. ܘܩܕܡܝܐ ܒܟܬܒܚ ܐܚܢܝ ܦܐ، ܚܕ. ܦܐ، ܦܪܨܘܦܐ ܕܬܪܝ، ܬܪܝ. ܦܐ، ܬܠܬܐ. ܐܟܐ ܐܡܪܝ ܦܪܨܘܦܐ ܩܕܡܝܐ المتكلم ܝܠܗ ܟܬܝܒܬܐ ܠܐܠܝܟܘ، ܒܣ ܕܝܗ ܓܝܒ ܟܬܒܢ ܠܗ المتكلم. ܦܪܨܘܦܐ ܬܪܝܢܐ المخاطب. ܦܪܨܘܦܐ ܬܠܝܬܝܐ الغائب. ܐܢܐ ܩܪܚ ܠܗ ܐܢܐ ܝܠܗ. ܬܐ ܙܢ ܦܪܨܘܦܐ ܩܕܡܝܐ ܕܝܗ ܬܠܬܐ ܚܒܪ̈ܢܐ. ܒܣ ܐܢܐ ܚܠܦ ܫܡܗ̈ܐ ܒܝܢܝܟܘ. ܒܣ ܐܢܐ 10 ܚܠܦ ܫܡܗ̈ܐ، ܐܢܝ ܢܘܕܚ ܠܗ ܐܟܐ 12 ܝܠܗ، ܠܐ ܝܠܗ 10. ܒܣ ܬܡܠܢܝܟܘ ܕܐܟܝ ܦܝܫܝ 10 ܩܡ ܐܡܪܢ ܗܘܐ ܠܗ ܐܠ ܕܝܗ شفهي ܒܣ ܕܝܬܢ ܦܪܡܠܝ. ܐܝܐ، ܐܢܐ ܚܠܦ ܫܡܗ̈ܐ، ܡܐ ܐܝܬܠܢܝ ܡܢܝܗܝ؟ ܡܐ ܒܫܩܠܐ؟ ܐܝ ܕܐܟܝ ܕܝܘܚ ܐܡܝܪܐ ܐܝ. ܐܝ ܠܐ ܒܪܝܐ ܩܪܚ ܠܗ ܒܣ ܩܪܐ ܠܗ ܬܐ ܝܕܥܝܬܘܢ ܠܗ ܐܝ. ܚܕ ܢܩܒܐ ܙܐ ܗܪ ܒܫܩܠ ܐܝ. ܚܕ ܢܩܒܐ ܙܐ ܗܪ ܒܫܩܠ ܐܝ. ܒܬ ܐܙܠܚ ܪܘܒܐ ܕܟܪܐ، ܦܬܚܐ ܡܢ ܕܢܘܢ ܐܚܪܝܬܐ. ܪܒܐ ܕܟܪܐ ܡܐ ܒܫܩܠܝ؟ ܦܬܚܐ ܡܢ ܕܢܘܢ ܐܚܪܝܬܐ. ܒܬ ܐܙܠܚ ܐܚܢܝ ܪܘܒܐ ܢܩܒܐ، ܦܬܚܐ ܡܢ ܕܢܘܢ ܐܚܪܝܬܐ. ܐܡܪܝ ܛܠܝܟܘ ܓܘ ܚܠܦ ܫܡܗ̈ܐ. ܦܪܨܘܦܐ ܩܕܡܝܐ ܠܐ ܡܒܕܠ، ܐܪܙܐ ܘܢܩܒܐ نفس الصوت ܝܠܗ، ܐܪܙܐ ܘܢܩܒܐ نفس الصوت ܝܠܗ. ܒܬ ܐܙܠܚ ܐܚܢܝ ܦܪܨܘܦܐ ܕܬܪܝ، ܐܝ مخاطبة ܝܠܗ، ܚܕ ܡܨܘܬ ܒܘܬ ܕܗܘ ܐܚܪܢܐ. مثلا، ܡܐ ܒܬ ܐܡܪܚ ܐܚܢܝ؟ ܚܕ ܕܟܪܐ ܡܐ ܒܫܩܠ؟ ܙܩܦܐ ܡܢ ܕܟܦ ܐܚܪܝܬܐ. ܐܝܬܠܢܝ ܐܢ ܐܝܐ ܟܦ ܐܚܪܝܬܐ ܝܠܗ، ܐܢ ܐܝܐ ܟܦ ܐܚܪܝܬܐ ܝܠܗ، ܟܦ ܐܚܪܝܬܐ. ܒܣ ܒܙܘܕܐ ܙܩܦܐ ܡܢ ܕܟܦ ܐܚܪܝܬܐ. ܒܣ ܒܙܘܕܐ ܐܝܐ ܫܩܠܚ ܐܚܢܝ ܡܢ ܕܐܝܬ ܕܦܫܐ. ܚܕܟܡܐ ܕܦܫܝ، ܚܕܟܡܐ ܠܐ ܕܦܫܝ ܐܝܐ. ܘܢܩܒܐ ܡܐ ܒܫܩܠܐ؟ ܙܠܡܐ ܡܢ ܕܚܝ. ܐܝ ܚܪܒܬܐ ܕܚܠܐ ܡܢ ܕܚܒܪ̈ܢܐ. ܒܣ ܐܢܐ 10 ܓܪܓ ܚܦܝܛܝܬܘܢ ܠܗ ܡܐܟ ܫܡܝܟܘܢ. ܡܐܟ ܫܡܝܟܘܢ ܚܦܝܛܝܬܘܢ ܠܗ، ܟܠ ܚܒܪܐ ܕܡܬܝ ܐܢܝ ܚܪܒܬܐ ܝܕܥܝܬܘܢ ܠܗ. ܙܠܡܐ ܡܢ ܕܚܝ. ܬܐ ܙܚܢܝ، ܪܘܒܐ ܕܟܪܐ ܡܐ ܒܫܩܠܐ؟ ܚܘܢ. ܪܘܒܐ ܕܟܪܐ ܚܘܢ. ܪܘܒܐ ܕܟܪܐ ܚܘܢ. ܘܪܘܒܐ ܢܩܒܐ ܚܝܢ. ܪܘܒܐ ܢܩܒܐ ܚܝܢ. ܬܐ ܙܚܢܝ، ܦܪܨܘܦܐ ܕܬܠܬܐ ضمير غائب ܝܠܗ، ܠܐܟܐ ܠܐ ܚܙܝܐ ܝܠܗ. ܐܝܟܐ ܝܠܗ؟ ܗܘܠ ܓܘ ܕܪܬܐ ܝܠܗ، ܗܘܠ ܓܘ ܒܝܬܐ ܝܠܗ، ܗܘܠ ܚܕ ܕܘܟܐ ܐܚܪܢܐ ܝܠܗ، ܠܐ ܝܕܥܢܝ. ܚܕ ܕܟܪܐ ܡܐ ܒܫܩܠ؟ ܙܠܡܐ ܡܢ ܕܗܐ. ܚܕ ܕܟܪܐ ܡܐ ܒܫܩܠ؟ ܙܠܡܐ ܡܢ ܕܗܐ. ܬܐ ܙܚܢܝ، ܚܕ ܢܩܒܐ ܡܐ ܒܫܩܠܐ؟ ܐܝܐ بالعكس ܝܠܗ، ܐܝܐ ܙܩܦܐ ܡܢ ܕܗܐ، ܡܢ ܕܟܦ، ܐܝܐ ܦܝܫܐ ܙܠܡܐ ܡܢ ܕܗܐ. ܐܝܐ ܙܠܡܐ ܡܢ ܕܚܝ، ܐܝܐ ܦܝܫܐ ܙܩܦܐ ܡܢ ܕܗܐ ܛܦܐ ܒܪܫܐ ܬܐ ܢܩܒܐ. ܚܕ ܢܩܒܐ ܙܩܦܐ ܡܢ ܕܗܐ ܛܦܐ ܒܪܫܐ. ܬܐ ܙܚܢܝ، ܪܘܒܐ ܕܟܪܐ. ܐܟܐ ܡܠܝܚ ܡܝܪ ܚܘܢ ܒܫܩܠܐ. ܐܟܐ ܪܘܒܐ ܕܟܪܐ ܒܫܩܠܝ ܗܘܢ. ܪܘܒܐ ܕܟܪܐ ܡܐ ܒܫܩܠܝ؟ ܗܘܢ. ܡܐ ܒܫܩܠܝ ܪܘܒܐ ܕܟܪܐ؟ ܗܘܢ. ܬܐ ܙܚܢܝ، ܪܘܒܐ ܢܩܒܐ ܡܐ ܒܫܩܠܝ؟ ܒܫܩܠܝ ܗܝܢ. ܪܘܒܐ ܢܩܒܐ ܡܐ ܒܫܩܠܝ؟ ܗܝܢ. ܪܘܒܐ ܢܩܒܐ ܡܐ ܒܫܩܠܝ؟ ܗܝܢ. ܕܝܐ ܐܢܐ ܡܪܝ ܕܝܐ ܡܢܚ ܠܗܝ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11، 12. ܐܢܐ ܡܪܝ ܛܠܝܟܘܢ ܐܢܐ 10 ضمائر، ܐܢܐ 10 ܚܠܦ ܫܡܗ̈ܐ، ܝܠܦܝܬܘܢ ܠܗܝ، ܐܢܐ ܝܠܦܝܬܘܢ ܠܗܝ ܡܐܟ ܫܡܝܟܘܢ. ܚܕܟܡܐ ܒܬ ܐܡܪܝ ܪܒܝܬܐ ܠܐ ܡܐܚܘܠܢܝ 12 ܝܠܗ، ܐܡܪ ܠܢ ܪܒܝܬܐ 10. ܕܐܟܝ ܝܠܗ 10؟ ܐܡܪܬܐ ܦܪܨܘܦܐ ܩܕܡܝܐ ܕܟܪܐ ܘܢܩܒܐ نفس ܬܚܕܕܐ ܠܡܒܕܠ. ܐܝܐ ܚܕ، ܐܝܐ ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܢܐ 10 ܚܠܦ ܫܡܗ̈ܐ ܡܦܠܚܚ ܠܗ ܡܢ ܕܚܒܪ̈ܢܐ. ܡܦܠܚܚ ܠܗ ܡܢ ܕܚܒܪ̈ܢܐ. مثلا ܬܡܠܚ، ܡܦܠܚ ܚܠܦ ܫܡܗ̈ܐ ܕܐܬܝܢ ܥܡ ܡܠܬܐ ܕ، مثلا، ܟܬܒܐ ܐܝܬܠܢ ܐܘܚܐ ܓܘ ܦܬܚܐ ܡܚܪܦܝܢ ܚܘܠܢܐ. ܡܦܠܚ ܚܠܦ ܫܡܗ̈ܐ ܕܐܬܝܢ ܥܡ ܡܠܬܐ ܕܟܬܒܐ. ܗܪ ܒܬ ܝܕܥܢ ܕܝܗ ܗܕܟܐ، ܣܒܒ ܩܕ ܡܢ ܕܐܢܐ ܡܦܠܚܚ ܠܗ ܚܪܒ ܟܕܢܝܟܘ ܐܚܪܢܐ. ܡܦܠܚ ܚܠܦ ܫܡܗ̈ܐ ܕܐܬܝܢ ܥܡ ܡܠܬܐ ܕܟܬܒܐ. ܡܫܡܘ، ܓܘ ܣܕܪܐ ܚܡܝܫܝܐ، ܗܘ ܫܩܝܠ ܩܕܡܐ. ܡܠܝܚ ܫܩܝܠ ܩܕܡܐ، ܩܕܡܐ ܗܘܐ ܒܩܛܥܬܐ ܕܚܕܐ ܐܬܘܬܐ ܘܝܬܪ ܒܚܪܬܐ ܕܡܠܬܐ. ܝܬܪ ܒܨܘܪܐ ܐܝܬܠܢ ܒܣ ܚܕܐ ܐܬܘܬܐ ܐܝܬܠܢ ܒܚܪܬܐ ܕܡܠܬܐ. ܐܦ ܐܝܐ ܡܛܒܩܚ ܠܗ نفس ܕܐܢܝ. ܟܬܒܐ. ܟܬܒܐ. ܡܐ ܦܝܫܐ؟ مثلا ܦܝܫܐ ܒܬ ܥܒܕܚ ܠܗ ܟܬܘ. ܡܐ ܒܫܩܠܚ ܠܗ؟ ܐܡܪܐ ܩܕܡܐ ܗܘܐ ܒܩܛܥܬܐ ܕܚܕܐ ܐܬܘܬܐ ܘܝܬܪ ܒܚܪܬܐ ܕܡܠܬܐ. ܐܝܢܝ ܝܠܗ ܐܬܘܬܐ ܐܝܢܝ ܕܝܠܗ ܚܪܬܐ ܕܡܠܬܐ؟ ܐܠܦ ܝܠܗ. ܐܝܡܢ ܕܐܠܦ ܩܕܝܡܐ ܠܢ، ܐܦ ܙܩܦܐ ܕܩܡ ܡܢܗ ܕܝܗ ܒܫܩܠܚ ܠܗ نفس ܩܠܐ ܒܩܪܝܐ. ܦܝܫܐ ܟܬܘ. ܩܡ ܩܕܡܚ ܠܗ، ܩܡ ܫܩܠܚ ܠܗ ܐܠܦ، ܐܝܡܢ ܕܐܠܦ ܫܩܝܠܐ ܠܢ، ܐܦ ܙܩܦܐ ܕܐܬܘܬܐ ܕܡܩܡ ܡܢܗ ܕܝܗ ܒܫܩܠܚ ܠܗ. ܒܫܩܠܚ ܠܗ، ܣܒܒ نفس ܩܠܐ ܒܩܪܝܐ ܡܢ ܗܕܟ. ܐܟܐ بدل ܟܬܒܢ ܚܕܢܝܐ ܘܣܓܝܐܢܝܐ ܘܕܟܪܢܝܐ ܢܩܒܬܢܝܐ، ܕܟܪܢܝܐ ܢܩܒܬܢܝܐ، ܐܝܐ ܗܘܢ ܡܢܗܘܪ ܠܗ ܕܪܣܐ. ܗܪ ܒܬ ܥܒܕܢ ܗܕܟܐ ܡܪܝܡ ܡܢ ܬܚܪܝ ܓܘ ܐܢ ܦܠܛܚ ܠܗ. ܐܟܐ ܡܐ ܒܬ ܐܡܪܢ؟ ܦܪܨܘܦܐ ܕܚܕ، ܦܪܨܘܦܐ ܕܬܪܝ، ܦܪܨܘܦܐ ܕܬܠܬܐ. ܦܪܨܘܦܐ ܕܬܠܬܐ، ܗܘܚ ܡܝܪ ܟܬܒܐ. ܗܘܚ ܩܕܝܡܐ ܠܗ ܗܘܠܗ ܦܝܫܬܐ ܟܬܘ. ܡܢ ܕܐܢܐ 10 ضمائر ܡܐ ܦܠܚܚ ܠܗ. ܟܬܒܐ. ܟܬܒܢ ܕܐܟܝ ܕܝܠܗ ܐܟܐ ܗܘܚ ܩܕܝܡܐ ܠܗ. ܓܪܓ ܟܠܗ ܕܘܟܢ̈ܐ ܩܕܡܚ ܠܗ. ܟܬܒܐ. ܟܬܝܒܐ ܠܝ ܟܬܘ. ܗܘܚ ܡܝܪ ܡܐ ܡܬܚܢܝ ܡܢܗ ܕܝܗ، ܡܐ ܒܬ ܐܡܪ ܚܕ ܕܟܪܐ؟ ܟܬܘ، ܐܝ ܒܬ ܐܡܪ ܡܢܗ ܕܝܗ. ܟܬܘܝ، ܠܝܬ ܠܝ ܐܢ ܕܝ ܡܢܝ ܩܠܡ ܕܪܢܓܐ. ܗܪ ܒܬ ܥܒܕܢ ܚܕ ܒܕܪܝܢ ܓܘ ܚܕܪܘܢܐ. ܡܐ ܫܩܠ ܠܗ ܚܕ ܕܟܪܐ؟ ܐܝ، ܟܬܘ. ܡܐ ܫܩܠ ܠܗ ܚܕ ܕܟܪܐ؟ ܐܝ، ܟܬܘ. ܬܐ ܙܚܢܝ ܚܕ ܢܩܒܐ ܡܐ ܒܫܩܠܐ؟ ܚܕ ܢܩܒܐ ܡܐ ܒܬ ܐܡܪܐ؟ ܗܘܢ ܐܡܪܬܐ ܦܪܨܘܦܐ ܩܕܡܝܐ ܠܐ ܡܒܕܠ. ܕܟܪܐ ܘܢܩܒܐ، ܚܕ ܕܟܪܐ ܘܚܕ ܢܩܒܐ نفس ܬܚܕܕܐ، ܪܒܐ ܕܟܪܐ ܘܪܒܐ ܢܩܒܐ نفس ܬܚܕܕܐ ܝܠܗ. ܐܦ ܐܝܐ ܗܪ ܬܡܠܐ ܟܬܘ. ܡܐ ܫܩܠ ܠܗ؟ ܐܝ. ܟܬܘ، ܟܬܘ. ܟܬܘ، ܟܬܘ. ܬܐ ܙܓܢܝ ܪܒܐ ܕܟܪܐ. ܗܪ نفس ܕܐܝܐ ܒܟܬܒܚ ܠܗ. ܟܬܘ. ܒܣ ܐܘܚ ܐܡܝܪܐ ܡܐ ܦܠܚܚ ܠܝ ܡܢ ܕܝܗ ܪܒܐ ܕܟܪܐ؟ ܦܬܚܐ ܡܢ ܕܢܘܢ. ܦܬܚܐ ܡܢ ܕܢܘܢ ܚܪܝܬܐ. ܩܡ ܡܬܢ ܦܬܚܐ ܡܢ ܢܘܢ ܚܪܝܬܐ. ܦܬܚܐ ܡܢ ܢܘܢ ܚܪܝܬܐ. ܩܕ ܕܪܫܐ ܐܚܪܢܐ ܡܬܝܚ ܠܗ ܚܪܢܓܐ ܐܚܪܢܐ ܕܩܠܡܐ ܕܝܢ، ܩܢܝܐ ܕܝܢ. ܟܬܘܢ. ܪܒܐ ܢܩܒܐ ܡܐ ܒܬ ܐܡܪܝ؟ ܗܪ نفس ܕܚܠܐ ܠܡܒܕܠܐ. ܟܬܘܢ. ܦܬܚܐ ܡܢ ܕܢܘܢ ܚܪܝܬܐ. ܚܕ ܕܟܪܐ ܡܐ ܒܬ ܐܡܪ؟ ܟܬܘ. ܚܕ ܢܩܒܐ ܡܐ ܒܬ ܐܡܪܐ؟ ܟܬܘ. ܪܒܐ ܕܟܪܐ؟ ܟܬܘܢ. ܪܒܐ ܢܩܒܐ؟ ܟܬܘܢ. ܠܐ ܡܒܕܠ. ܬܐ ܦܪܨܘܦܐ ܕܬܪܝ مخاطب ܝܠܗ. ܡܐ ܒܬ ܐܡܪܚ ܬܐ ܚܕ ܕܟܪܐ؟ ܡܫܡܘ. ܗܪ نفس ܕܚܠܐ ܒܟܬܒܚ ܠܗ ܕܐܝܬ ܝܘܚ ܓܕܝܡ ܠܗ. ܠܐ نفس ܕܚܠܬ ܐܚܪܢܐ، ܐܝܬ ܝܘܚ ܓܕܝܡ ܠܗ، ܓܕܝܡ ܠܗ ܬܐ ܟܠܗ ܝܘܚ ܓܕܝܡ ܠܗ ܟܬܘ. ܟܬܘ. ܐܘܚ ܐܡܝܪܐ ܦܪܨܘܦܐ ܕܬܪܝ ܚܕ ܕܟܪܐ ܡܐ ܒܫܩܠ؟ ܙܩܦܐ ܡܢ ܕܟܦ ܚܪܝܬܐ. ܚܘܪ ܐܝܐ ܐܝܕܐ ܝܠܗ ܐܝܐ ܟܦ. ܐܝܕܐ ܝܠܗ ܐܝܐ ܟܦ ܕܝܠܗ ܕܒܝܫܬܐ. ܙܩܦܐ ܡܢ ܕܟܦ ܚܪܝܬܐ. ܚܕ ܕܟܪܐ ܟܬܘܟ. ܙܩܦܐ ܡܢ ܕܟܦ ܚܪܝܬܐ. ܟܬܘܟ. ܬܐ ܙܓܢܝ ܚܕ ܢܩܒܐ. ܗܪ ܐܝ ܒܟܬܒܚ ܠܗ ܕܝܘܚ ܓܕܝܡ ܠܗ. ܟܬܐ. ܟܬܐ. ܡܐ ܒܫܩܠܐ ܚܕ ܢܩܒܐ؟ ܙܠܡܐ ܡܢ ܕܚܝ. ܟܬܘܟ. ܠܐ ܐܡܪܚ ܟܬܘܟܝ. ܙܠܡܐ ܡܢ ܕܚܝ. ܒܕܠ ܗܘܐ ܗܘܐ ܠܢ ܚܪܢܓܐ ܚܠܝܬܐ ܕܩܢܝܐ، ܕܪܝܢ ܗܕܟܐ. ܟܬܘܟ. ܚܕ ܕܟܪܐ، ܟܬܘܟ. ܕܝܢ ܓܘ ܒܝܬܐ ܕܡܐ ܦܠܚܚ ܐܢܝ ܛܒܠܬܐ ܝܡܪܚ ܐܢܝ ܟܬܘܟ، ܒܣ قواعد ܕܝܢ ܠܐ، بالعكس ܝܠܗ، ܬܡܐ ܐܢܝ ܬܐ ܚܕ ܕܟܪܐ ܟܬܘܟ، ܬܐ ܚܕ ܢܩܒܐ ܟܬܘܟ، ܟܬܘܟ. ܬܐ ܙܓܢܝ ܪܒܐ ܕܟܪܐ، ܗܪ نفس ܕܐܝ ܒܟܬܒܢ. ܟܬܘ، ܟܬܘ، ܟܬܘ. ܡܐ ܐܡܝܪܐ ܒܫܩܠܚ ܐܢܝ؟ ܚܘܢ. ܡܐ ܒܫܩܠܚ ܐܢܝ؟ ܚܘܢ. ܪܒܐ ܕܟܪܐ ܡܐ ܒܬ ܐܡܪܝ؟ ܟܬܘܟܘܢ. ܪܒܐ ܕܟܪܐ ܡܐ ܒܬ ܐܡܪܝ؟ ܟܬܘܟܘܢ. ܬܐ ܙܓܢܝ ܪܒܐ ܢܩܒܐ، ܗܪ نفس ܕܐܝ ܒܟܬܒܢ ܕܝܘܚ ܓܕܝܡ ܠܗ. ܟܬܘ. ܪܒܐ ܢܩܒܐ، ܪܒܐ ܢܩܒܐ ܡܐ ܒܫܩܠܝ؟ ܚܝܢ. ܟܬܘ ܚܝܢ. ܡܐ ܫܩܠ ܠܗܝ؟ ܚܝܢ. ܪܒܐ ܢܩܒܐ ܚܝܢ. ܚܕ ܕܟܪܐ ܟܬܘܟ. ܚܕ ܢܩܒܐ ܟܬܘܟ. ܪܒܐ ܕܟܪܐ ܟܬܘܟܘܢ. ܪܒܐ ܢܩܒܐ ܟܬܘܟܝܢ. ܬܐ ܙܢ ܦܪܨܘܦܐ ܕܬܠܬܐ ܕܝܠܗ غائب. ܐܘ، ܬܐ ܙܓܢܝ ܗܡ نفس ܕܐܢܐ ܐܚܪܢܐ. ܚܕ ܕܟܪܐ. ܗܘ ܠܗ ܟܬܘ، ܟܬܒܢ. ܟܬܘ. ܡܐ ܡܬܚܠܝ ܡܢ ܕܝܗ؟ ܡܐ ܒܫܩܠ ܚܕ ܕܟܪܐ؟ ܚܕ ܕܟܪܐ ܙܠܡܐ ܡܢ ܕܗܐ. ܟܬܘܗ. ܙܠܡܐ ܡܢ ܕܗܐ. ܡܐ ܒܬ ܐܡܪܚ ܬܐ ܚܕ ܕܟܪܐ؟ ܙܠܡܐ ܡܢ ܕܗܐ. ܟܬܘܗ. ܬܐ ܚܕ ܢܩܒܐ. ܐܦ ܐܝ نفس ܟܬܘ ܟܬܒܚ ܠܗ. ܟܬܘ. ܙܩܦܐ ܡܢ ܕܗܐ ܒܣ ܛܦܐ ܦܪܝܫܐ. ܬܘܪ ܨܡܡ ܠܗ ܕܐܟܝ ܕܝܠܗ ܓܪܓ ܗܕܟ ܟܬܒܚ ܠܗ. ܗܪ ܒܕܠܝ ܠܗ ܢܘܩܙܐ ܕܝܗ ܚܠܛܐ ܝܠܗ، ܕܪܝܬܘܢ ܒܠܐ. ܠܐ ܒܪܝܢ ܒܕܠܚ ܠܗ ܢܘܩܙܐ. ܡܦܪܩܚ ܠܗ ܕܟܪܐ ܘܢܩܒܐ ܡܢ ܕܚܕܕܐ. ܡܦܪܩܚ ܠܗ ܡܢ ܕܪܒܐ ܘܚܕ ܫܚܕܢܐ ܘܣܓܝܐܢܐ ܡܢ ܕܚܕܕܐ. ܚܕ ܢܩܒܐ ܡܐ ܒܬ ܐܡܪܚ ܐܢܝ؟ ܒܬ ܐܡܪܚ ܐܢܝ ܟܬܘܐ. ܙܩܦܐ ܡܢ ܕܗܐ ܛܦܐ ܦܪܝܫܐ. ܗܐ ܛܦܐ ܦܪܝܫܐ. ܐܪܙܐ ܙܠܡܐ ܡܢ ܕܗܐ ܬܠܐ ܛܦܐ، ܢܩܒܐ ܙܩܦܐ ܡܢ ܕܗܐ ܛܦܐ ܦܪܝܫܐ. ܬܐ ܙܚ ܪܒܐ ܕܟܪܐ. ܗܪ ܒܟܬܒܢ ܟܬܘ. ܟܬܘ. ܪܒܐ ܕܟܪܐ ܡܐ ܒܫܩܠܝ ܐܘܚ ܐܡܝܪܐ؟ ܗܘܢ. ܗܘܢ. ܪܒܐ ܕܟܪܐ ܡܐ ܒܫܩܠܝ؟ ܗܘܢ. ܟܬܘܗܘܢ. ܪܒܐ ܕܟܪܐ ܟܬܘܗܘܢ. ܪܒܐ ܕܟܪܐ ܟܬܘܗܘܢ. ܪܒܐ ܢܩܒܐ. ܐܦ ܐܝ نفس ܕܐܝ ܒܟܬܒܚ ܠܗ. ܒܣ ܡܐ ܒܫܩܠܝ ܪܒܐ ܢܩܒ̈ܐ ܬܐ ܦܪܨܘܦܐ ܬܠܝܬܝܐ ܕܝܠܗ ܚܐܝܦ؟ ܗܢ. ܟܬܒ ܗܢ. ܡܐ ܫܩܠ ܠܗ؟ ܟܬܒ ܗܢ. ܝܠܗ ܠܐ ܕܒܫܬ ܠܗ ܝܐ، ܒܣ ܐܬܐ ܝܠܗ. ܟܬܒ ܗܢ. ܕܝܐ ܚܕܐ ܓܗܐ ܐܚܪܬܐ ܬܡܠܢ ܠܘܟܘܢ. ܐܢܐ ܡܢܩܠܝܬܘܢ ܠܗ، ܘܠܝܬܐ ܕܝܘܟܘܢ ܝܠܗ ܩܡ ܬܡܠ 10 دقيقة ܩܕܡܝܐ ܡܠ ܡܦܠܛܘ، ܛܪܦܐ ܡܦܠܛܘ ܘܪܩܐ ܕܝܕܥܢ ܠܘܟܘܢ ܒܘܚܪܢܐ ܐܒܝ. ܚܙܚ ܐܢ ܦܪܡ ܠܗ، ܐܠܐ ܐܝܬܢ ܦܪܡ ܠܗ. ܩܕܡܝܐ ܩܡ ܝܗܒܢ ܠܘܟܘܢ ܐܢܐ 10 ضمائر ܐܚܪܝܐ ܩܡ ܝܗܒܢ ܠܘܟܘܢ ܡܢ ܕܚܒܪܐ. ܡܪܝܡ ܐܢܬ ܬܡܠ ܒܝܢ ܠܘܟܘܢ ܗܘ ܫܛܘܨܐ ܐܚܪܢܐ. ܡܦܠܚ ܠܗ ܒܫܡܗܐ ܕܐܬܝܢ ܥܡ ܡܠܬܐ ܕܟܬܒܐ ܐܡܪܝ. ܗܘ ܩܕܝܡ ܠܗ ܐܝܬܠܢ ܩܕܡܬܐ ܓܘ ܣܕܪܐ ܚܡܝܫܐ ܩܕܡܐ ܗܘܝ ܒܩܛܥܬܐ ܕܚܕܐ ܐܬܘܬܐ. ܐܚܢܝ ܚܕܐ ܐܬܘܬܐ ܝܘܚ ܩܕܝܡ ܓܘ ܕܝܐ. ܐܘ ܝܬܪ ܒܚܪܬܐ ܕܡܠܬܐ ܚܝܘܢ ܩܕܝܡܐ. ܟܬܒܐ ܝܠܗ ܦܝܫܬܐ ܟܬܒ. ܗܘ ܐܠܦ ܫܩܝܠܐ ܠܗ ܐܦ ܣܩܛ ܡܢ ܩܡ ܠܗ ܒܫܩܠܐ ܠܗ نفس ܩܠܐ ܒܩܪܝܐ. ܡܬܚ ܠܗ ܠܐ ܡܬܚ ܠܗ نفس ܩܠܐ ܝܠܗ. ܕܐܟܝ ܕܝܡܪܢ ܠܘܟܘܢ ܓܘ ܕܪܫܐ، ܩܕܡܝܐ ܗܕܟܐ ܟܬܒܝ ܗܘܐ ܠܗ ܙܩܦܐ ܡܬܝ ܐܠܦ ܠܐ ܡܬܝ ܠܗ، ܗܠ ܐܝܟ ܕܚܙܐ ܠܗ ܒܒܘ̈ܬܢ ܐܡܪܐ ܠܐ ܝܠܗ ܫܛܪܢܬܐ ܐܢܐ علماء، ܐܡܪܐ ܡܬܚ ܠܗ ܗܪ نفس ܩܠܐ ܝܠܗ ܩܪܝܐ، ܗܪ ܐܠܦ ܙܐ ܡܬܚ ܠܗ ܡܢܗ ܩܡ ܡܬܝ ܠܗ، ܐܢܝ ܩܡ ܡܬܝ ܠܗ ܓܪܓ ܐܚܢܝ ܙܐ ܡܬܚ ܠܗ، ܐܢܝ ܫܩܠܝ ܠܗ ܐܡܪܝ ܫܩܘܠܘ ܠܗ ܒܫܩܠܚ ܠܗ. ܚܕ ܦܪܨܘܦܐ ܡܐ ܒܬ ܐܡܪ؟ ܟܬܒ. ܚܕ ܢܩܒܐ ܡܐ ܒܬ ܐܡܪܐ؟ ܗܪ ܟܬܒ. ܪܒܐ ܕܟܪ̈ܐ ܟܬܒܢ. ܪܒܐ ܢܩܒ̈ܐ ܟܬܒܢ. ܕܐܙܚ ܦܪܨܘܦܐ ܕܬܪܝ، ܡܐ ܒܬ ܐܡܪܚ ܬܐ ܚܕ ܕܟܪܐ؟ ܟܬܒܚ. ܡܐ ܒܬ ܐܡܪܚ ܬܐ ܚܕ ܕܟܪܐ؟ ܟܬܒܚ. ܡܐ ܒܬ ܐܡܪܚ ܬܐ ܚܕ ܢܩܒܐ؟ ܟܬܒܚ. ܡܐ ܒܬ ܐܡܪܚ ܬܐ ܚܕ ܢܩܒܐ؟ ܟܬܒܚ. ܕܐܙܚ ܐܚܢܝ ܪܒܐ ܕܟܪ̈ܐ ܟܬܒܚܘܢ. ܪܒܐ ܕܟܪ̈ܐ ܟܬܒܚܘܢ. ܪܒܐ ܢܩܒ̈ܐ ܟܬܒܚܝܢ. ܪܒܐ ܢܩܒ̈ܐ ܟܬܒܚܝܢ. ܕܐܙܚ ܦܪܨܘܦܐ ܕܬܠܬܐ ܕܝܠܗ ܚܐܦ. ܡܐ ܒܬ ܐܡܪܚ ܠܗ ܬܐ ܚܕ ܕܟܪܐ ܕܗܘ ܚܐܦ؟ ܟܬܒܗ. ܡܐ ܒܬ ܐܡܪܚ ܠܗ؟ ܟܬܒܗ. ܡܐ ܒܬ ܐܡܪܚ ܬܐ ܚܕ ܢܩܒܐ؟ ܟܬܒܐ. ܡܐ ܒܬ ܐܡܪܚ ܬܐ ܚܕ ܢܩܒܐ؟ ܟܬܒܐ. ܪܒܐ ܕܟܪ̈ܐ ܟܬܒܗܘܢ. ܪܒܐ ܕܟܪ̈ܐ ܟܬܒܗܘܢ. ܘܪܒܐ ܢܩܒ̈ܐ ܟܬܒܗܝܢ. ܪܒܐ ܢܩܒ̈ܐ ܟܬܒܗܝܢ. ܐܚܬܘܢ ܐܢ ܗܘܐ ܠܘܟܘܢ مثلا ܚܕܟܡܐ ܟܬܒܡܘ ܠܗ بقلم رصاص، ܐܢܐ ܕܝܢ ܕܪܝ ܠܗ ܐܢܐ ܓܘ ܚܕܪܘܢܐ، ܐܢ ܐܝܬܠܘܟܘܢ قلم جاف، ܥܒܘܕܘ ܠܗ بقلم جاف. ܘܐܢܐ ܘܠܝܬܐ ܕܝܘܟܘܢ ܝܠܗ ܬܐ ܬܡܠ، ܡܪܝܡ ܐܢܬ ܬܡܠ ܒܫܪܚ ܐܢܝ ܒܚܕܟܡܐ ܐܚܪ̈ܢܐ ܒܝܢ ܕܘܪܫܐ. ܒܝܢ ܕܘܪܫܐ ܐܝܐ ܝܠܗ، ܘܦܪܩ ܠܗ ܒܥܝܢ ܡܢܘܟܘܢ ܐܝܘܢ ܐܡܪܬܐ ܡܐܟ ܫܡܘܟܘܢ ܚܦܝܛܝܬܘܢ ܠܗ، ܡܐܟ ܫܡܘܟܘܢ ܝܠܦܝܬܘܢ ܠܗ. ܐܢ ܐܢܐ ܝܠܦܝܬܘܢ ܠܗ، ܐܢܐ 10 ضمائر ܝܠܦܝܬܘܢ ܠܗ، ܐܝ، ܦܬܚܐ ܡܢ ܕܢܘܢ، ܦܬܚܐ ܡܢ ܢܘܢ، ܙܩܦܐ ܡܢ ܕܟܦ ܚܪܝܬܐ، ܙܠܡܐ ܡܢ ܕܚܝ، ܚܘܢ، ܚܝܢ، ܙܠܡܐ ܡܢ ܕܗܐ، ܙܩܦܐ ܡܢ ܕܗܐ، ܛܦܐ ܦܪܝܫܐ، ܗܘܢ ܘܗܝܢ، ܟܠ ܚܒܪܐ ܕܡܬܝܢ ܠܘܟܘܢ ܡܨܝܬܘܢ ܥܒܕܝܬܘܢ ܠܗ. ܘܦܪܩ ܠܗ، إن شاء الله ܬܐ ܚܕ ܕܪܫܐ ܐܚܪܢܐ ܕܝܗ ܦܪܩ ܠܗ ܐܢܝ. ܡܪܝܡ ܐܢܬ ܡܫܪܝܢ ܡܢܘܟܘܢ ܚܕ ܕܪܫܐ ܐܚܪܢܐ.